ଧରବେ ଗୋ। ମତେ ମାଡ଼ ବଲି ମାଡ଼, ଆର୍ ଲାତ ବଲି ଲାତ ଦେଲେ କେଁ ବୋଲୁଛେ ତିନେ ଧରବେ ଗୋ। ଲାତ ବଲି ଲାତ, ଆର୍ ମତେ ରେ ବାସି ଭାତ ବଲି ଭାତ ଦେଲେ କାଁ ବୋଲୁଛେ ମୋର୍ ତିନେ ଧରବେ। ତତେ କାଁ ଭାତ ଦେଲେ? ଯେନ୍ ଭାତ ଦେଇଥିଲେ ଯେ, ମୁଇଁ କହେନି ଆଜ୍ଞା ଫୋନ କଲେ ଯେନ୍ତା ଆମର୍ ଢୁଲିଆକେ ପେଟ୍ ଗରମ ହେଇଛେ, ବାସିଟା ମୁଠେ ଦେବ ବଇନି, ଏଟା 3 ଦିନରଟା ରଖିଥିଲେ ଗଅଁତିଆ ଘରଟା। ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବୋଲା, ମୋର୍ ମାଇନେ କଥା ହେଇଛେ, ଗଲେ ଆଇବେ ବୋଲା। ଯେନ୍ତା ତାର୍ ନାଁ ଧନି ଟର୍ର କଲା, ଟିଭି ଲେ ଯେନ୍ତା ହେଲା, ଜୀବନ ସାରା ମୁଇଁ ଏନ୍ତା କାମ ନାଇଁ କରେ ତୋର୍ ଲାଗି ହେଲା। ଆଗ ନାଇଁ କରେ ମୁଇଁ କୁଟୁଣି କାମ। ଯା ରେ ଜୀବନ, ଯା ରେ ଜୀବନ, ଯା। ଲୁକର୍ ଘର୍ ତା ମାନେ ଅଛନ୍ ଯେ ଧରି ଆନ୍ ବୋଲେ ମାରି ଆନଛନ୍ ରେ ବାବୁ। ଇ ବାଘ ଧରା ଖାଲି ନା। ତୋର ବୁଆ ଦେବା ମାଗି ମାଗି ଖାଇବୁ। ଆଗ ନାଇଁ କରେ ମୁଇଁ କୁଟୁଣି କାମ, ମାଗି ପଛେ ଖାଇମି, ଏନ୍ତା କାମ ନାଇଁ କରେ ମା। ଆର୍ ତୁଇ କାଁ କରବୁ? କେନକେ କାମ କରି ଯିବୁ ତାମିଲନାଡୁ? ନାଇଁ ଗୋ, ତୋର ଜୀବନ ବଞ୍ଚି ଥାଉ। ଆଗ ନାଇଁ କରେ ମୁଇଁ କୁଟୁଣି କାମ, ନାଇଁ କରେ ମୁଇଁ କୁଟୁଣି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ଏହି ନିମାନେ। ଯା ରେ ଜୀବନ, ଯା। ଜୀବନଟା ହେଲା ସହଜରେ ଯାଉଛେ। ଆଗ ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ଏହି ନିମାନେ। କାର୍ ଦୁଆରକେ ଯିମି ବସି। ଆଗ ନାଇଁ କରେ ମୁଇଁ କୁଟୁଣି କାମ, ନାଇଁ କରେ ମୁଇଁ ଲପଟି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ଏହି ନିମାନେ। ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ନାରୀ ଜନମ। ଆଗ କାନି ମେଲା ଗୀତେ ହଉଛେ ଗୋ। ଆଗ କାନି ବନତ ମେଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ଯାଇ, ମୁଇଁ ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ବନତ ମେଲାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ, ମୁଇଁ ଦ୍ୱାରେ ଦ୍ୱାରେ ମାଗିବି ଯାଇ। ବୁଲି ନାନା ଦେଶ ଗ୍ରାମ ଗ୍ରାମ, ବୁଲି ନାନା ଦେଶ ଗ୍ରାମ ଗ୍ରାମ ଗ୍ରାମ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଆଗ ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହତେ ଯାହା ଅଛି ମା, ଯାର ହତେ ଯାହା ଅଛି। ଭିକ୍ଷା ଦିଅ ମା ମାଉସୀ ଗୋ, ଯାର ହତେ ଯାହା ଅଛି ମା, ଯାର ହତେ ଯାହା ଅଛି। କୁଟୁମ ଆମର କରିବି ପୋଷଣ, ତମେ କାଁ ବୋଇଲ? ହେ 13 ପତ ନଙ୍ଗଲ ତ ଡୁଲିରେ ଫାନ୍। ହେଲେ ଚାଲ ବଇନି ଯେ, କାଁ ବୋଇଲେ ଜାନିଛ? ରହ ତ ଗୋ। ଆଗୋ ଆର୍ କିଏ କିଏ ଅଛନ୍ ଯେ କହିଦେବ। ଅଧା ନାଇଁ ଧରିକିରି ଆଇଥିବେ, ମୁଇଁ ଜାନି। ଆଗୋ, ତୁମର ମାଇ କାଁ ବୋଇଲେ ଜାନିଛ? କାଁ ବୋଇଲେ ଗୋ? ଆଗୋ କପେସେ ବଇଲା ବାଲୁ ତ ଶିଷ। ଏଡ଼କି ଟିକେ ବଇଲା। ମୁଇଁ ବଇନି ଗୋ ଖାଇଲା ନ ବଇନି। ଆଇଁ, ଆଇଁ, ଆଇଁ। କାଁ ବୋଲବି ସେ? ଓଏ ବଡ଼ଖା ଯେନ୍ତା ଗୋଖା ସେନ୍ତା ନା ଗୋ। ଆଗୋ କପେସେ ବଇଲା ବାଲୁ ତ ଶିଷ। ଆର୍ କାହୁଁ ସେ ଜାନିବା ଶୃଙ୍ଗାର ରସ। ଆଗୋ ସେ ବଇଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ଆର୍ ମୁଁ ବଇଲି ବସୁଦେବ ତନୟା ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଇଁ, ଆଇଁ, ଆଇଁ। କାଁ ବଇନି ଯେ? କାସେ ବଲବି? ଓ, କାଁ ବଲବି? ସୁସୁ ବଲବି। ଓ, ସୁସ। ଓ, ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଇ ସୁନା ପିଲା।